ຍາຍນວນ ຍັງເຈັບຫຼັງເຈັບແອວຢູ່ບໍ່? ນັ່ງ ປ່ຽນທ່າເອົາເດີ. ກໍຄຳຖາມເດີມໆເກົ່າໆນັ້ນລະທີ່ເຂົາຖາມ ຈະແກ້ເວທະນາທາງກາຍແບບໃດ? ເພິ່ນວ່າເວລາເພິ່ນນັ່ງສະມາທິ ເພິ່ນເຈັບແຂ້ງ ເຈັບຂາ ເຈັບຫຼັງ ເຈັບແອວ ແມ່ນບໍ່? ຈະຕອບ ຖ້າຖາມວ່າຈະແກ້ເວທະນາ ເວລານັ່ງສະມາທິ ປວດຂາ ເປັນຂາຈັງ ເປັນນັ້ນນີ້ແບບໃດ? ຟັງດີໆວ່າ ບໍ່ມີຜູ້ໃດເອົາຊະນະກາຍໄດ້ດອກ ບໍ່ມີຜູ້ໃດເອົາຊະນະຄວາມເຈັບປວດທາງກາຍໄດ້. ກາຍນີ້ເປັນລັງຂອງໂລກ ກາຍນີ້ເປັນພາຊະນະຮອງຮັບຄວາມເຈັບປວດທຸກຊະນິດຢູ່ແລ້ວ. ໃນຂະນະທີ່ເຮົາທຳສະມາທິ ເຮັດຈັ່ງໃດ ເຮັດຈັ່ງໃດຊິເອົາຊະນະມັນໄດ້? ບໍ່ມີໃຜເອົາຊະນະກາຍໄດ້. ກາຍເປັນທຳມະຊາດໜຶ່ງທີ່ເກີດຂຶ້ນມາ ແລ້ວກໍຕ້ອງແຕກທຳລາຍໄປ ຕາຍໄປ ເປັນລັງຂອງໂລກ ເປັນພາຊະນະຮອງຮັບຄວາມເຈັບປວດທຸກຊະນິດ. ສະນັ້ນ ວິທີລະງັບຄວາມເຈັບປວດທາງກາຍ ເວລານັ່ງສະມາທິ ເວລາທຳຄວາມພຽນ ໃຫ້ປ່ຽນທ່າເອົາ ແຕ່ວ່າຈິດໜຶ່ງເພັ່ງຢູ່ ຫຼື ຊົງອາລົມອັນເປັນຊານໄວ້ນັ້ນແຫຼະ ຢ່າໃຫ້ຈິດຕົວນີ້ອອກ. ມັນຮູ້ສຶກໄດ້ຢູ່ວ່າເຈັບຫຼັງ ມັນຮູ້ສຶກໄດ້ຢູ່ວ່າເຈັບຂາ ມັນຮູ້ສຶກໄດ້ຢູ່ ໃຫ້ຄ່ອຍໆເຄື່ອນທີ່ ໝາຍເຖິງກາຍເຄື່ອນ ແຕ່ຈິດຢ່າເຄື່ອນ. ໃຫ້ຈິດນັ້ນຕັ້ງຢູ່ ເພັ່ງຢູ່ ເປັນຈິດໜຶ່ງຢູ່ຄືເກົ່າ ຢູ່ຈັ່ງຊັ້ນ. ນັ້ນແຫຼະຄືວິທີ ໃນທ່າທາງລັກສະນະແຫ່ງການທຳໃຫ້ເກີດສະມາທິ ເພິ່ນຈຶ່ງມີອິລິຍາບົດທັງສີ່ ຢືນ, ເດີນ, ນັ່ງ, ນອນ ສີ່ຢ່າງນີ້ເປັນວິທີແກ້ຄວາມຮູ້ສຶກເຈັບປວດທາງຮ່າງກາຍ ເວທະນາທາງກາຍ. ເວທະນານີ້ມັນຕ້ອງເວົ້າອອກ ແຍກອອກມາແດ່ແໝ ຢ່າວ່າແຕ່ເວທະນາຫຼາຍ ເວທະນາມັນສາມເວທະນາພຸ້ນ. ບາດຕອນມັນສຸຂະເວທະນາໃນຄວາມພໍໃຈຄືບໍ່ຢາກແກ້ ໂຕນີ້ຄືບໍ່ຢາກແກ້ເນາະ. ໂອ້ຍ ແບບນີ້ລະດີແລ້ວ ດີໃຈຖືກໃຈໄດ້ບັດນີ້ ແບບນີ້ລະດີແລ້ວ. ມານັ່ງມື້ໃໝ່ມາ ມານັ່ງຖ້ຽວໃໝ່ມາກໍຢາກເປັນແບບນີ້ ຢາກເປັນແບບນີ້. ອັນນີ້ແຫຼະອັນໜຶ່ງທີ່ຄວນແກ້ ບໍ່ຈັກບໍ? ຕິດສຸກ ຫຼືວ່າຕິດສະຫງົບໜຶ່ງ ຕິດມັນປົກກະຕິ ແຕ່ວ່າຕອນມັນບໍ່ປົກກະຕິນັ້ນບໍ່ຢາກແກ້ເນາະ. ນີ້ລະເອີ້ນວ່າ ຫຼາຍໆຄົນນັ້ນເອົາແຕ່ຄວາມພໍໃຈ ຄວາມບໍ່ພໍໃຈບໍ່ເອົາ. ທີ່ຈິງມັນກໍບໍ່ໄດ້ເອົາທັງສອງດອກ ແຕ່ວ່າໃຫ້ຮູ້ທັນມັນເດ້ ໃຫ້ຮູ້ທັນມັນ. ບໍ່ແມ່ນຕິດແຕ່ວ່າ ນັ່ງແບບນີ້ກູດີແລ້ວ ສະຫງົບດີນີ້ ພໍໃຈແຕ່ແບບດຽວ. ອັນນີ້ແຫຼະຕົວລຶກລ້ຳ ຈັກວ່າ ນັ້ນແຫຼະ ຖ້າເຈັບກໍໃຫ້ປ່ຽນທ່າ ແຕ່ວ່າຢ່າປ່ຽນໃຈ. ສະຕິກັບຄຳບໍລິກຳແນບກັນໄປເນຍ ເປັນຈິດໜຶ່ງລະ. ເພັ່ງຢູ່ໃນອາລົມດຽວນັ້ນແຫຼະ ແລ້ວກໍເຄື່ອນກາຍ. ຫຼືວ່າເຮົານັ່ງທັບຂວາທັບຊ້າຍກໍແລ້ວແຕ່ ເຮົາກໍພິກເປັນນັ່ງຢຽດ ເປັນນັ່ງພັບພຽບ. ຖ້ານັ່ງພັບພຽບມັນເຈັບຊ້າຍ ກໍນັ່ງພັບພຽບຂວາ, ນັ່ງພັບພຽບຂວາມັນເຈັບ ກໍພິກໄປພິກມາເອົາ, ແຕ່ວ່າຈິດຢ່າພິກອອກຈາກຈິດໜຶ່ງ ຕັ້ງຢູ່ເພັ່ງຢູ່ຈັ່ງຊັ້ນ ຢ່າໃຫ້ມັນອອກ. ຖ້າມັນອອກກໍຄືວ່າ ໂອ້ຍ ເຈັບແມ່ມຶງແທ້ ປວດແທ້ ນີ້ຄືມັນອອກແລ້ວ. ຖ້າມັນຮູ້ວ່າເຈັບ ກໍເຄື່ອນອອກຕົວະ. ໃນອິລິຍາບົດທັງສີ່ນັ້ນແຫຼະ ເປັນວິທີແກ້ທຸກຂະເວທະນາທາງກາຍ ມັນເຈັບມັນປວດນັ້ນແຫຼະ. ແຕ່ວ່າສຸຂະເວທະນາທາງກາຍນີ້ ເປັນຫຍັງຄືບໍ່ພາກັນແກ້? ຕິດຕິ ນັ້ນແຫຼະຮຽກວ່າຕິດ. ຮູ້ບໍ່ທັນບໍ ກໍຍັງວ່າເປັນອະນິດຈັງ. ເຂົ້າໃຈວ່າແທັກຊີ ນັ່ງ ສະຫງົບ ມັກແຕ່ແບບນີ້ ມື້ໃດມາກະ ໂອ້ ແບບນີ້ ແມ່ນບໍ່? ເວລາມັນປ່ຽນແປງໄປທາງເຈັບປວດນີ້ ກໍຊິ ໂອ້ຍ ແມ່ມຶງເອີຍ ນັ້ນ ເຫັນບໍ່ລະ? ອາລົມມັນນະ ມັນໄປແລ້ວນີ້ ເນຍ ພິກແພງໄປແລ້ວ ເພາະວ່າເຮົາບໍ່ຮູ້ເທົ່າທັນ ເຫັນບໍ່? ບໍ່ຮູ້ທັນມັນເດ້ນັ້ນນະ. ສະນັ້ນ ບໍ່ມີຜູ້ໃດເອົາຊະນະກາຍໄດ້ດອກ ມີແຕ່ການຍອມຮັບ ຍອມຮັບມັນເດ້ ເຫັນຕາມຄວາມເປັນຈິງວ່າກາຍນີ້ບໍ່ທ່ຽງແທ້ແນ່ນອນ ບໍ່ເປັນຂອງຕົນ ເປັນພາຊະນະຮອງຮັບຄວາມເຈັບປວດທຸກຊະນິດ ເປັນລັງຂອງໂລກ. ກາຍນີ້ເຄື່ອນເດີນທາງເຂົ້າໄປສູ່ຄວາມແກ່ຊະລາ ແລະ ຕາຍ. ຖ້າເຮົາຍອມຮັບມັນລົງສຸດຈິດສຸດໃຈແລ້ວ ມັນຊິໄປມີອີ່ຫຍັງ? ແກ້ທຸກຂະເວທະນາ ເຈັບແຂ້ງເຈັບຂາປວດຂາ ກໍແກ້ດ້ວຍອິລິຍາບົດນັ້ນແຫຼະ. ຫຼາຍໆຄົນຍັງເຄັ່ງຄຽດເລື່ອງນີ້. ແມ່ນເຈົ້າຊິເອົາຊະນະທາງກາຍໃນມື້ນີ້ໄດ້ ເລື່ອງຈະວ່າ ເອົ້າ ມຶງຊິປວດສ່ຳໃດ ກູຊິນັ່ງຈົນວ່າມຶງຫາຍປວດ. ມານັ່ງມື້ໃໝ່ມັນກໍບໍ່ຫາຍຄືເກົ່າລະ ມັນກໍໄປປວດອີກຄືເກົ່ານັ້ນແຫຼະ. ສະນັ້ນຈົ່ງເອົາຊະນະທາງໃຈໃນຄວາມຍຶດໝັ້ນຖືໝັ້ນ ເອົາຊະນະຕົວນີ້ຕ່າງຫາກ. ກິເລດມັນເກີດທີ່ໃຈນີ້. ຕັນຫາອຸປາທານ ຫຼື ອາລົມຕ່າງໆເກີດທີ່ໃຈນີ້ ບໍ່ໄດ້ໄປເກີດທີ່ກາຍ. ແຕ່ກໍອາໄສເນື່ອງໃນກາຍນັ້ນແຫຼະ. ຖ້າເຂົ້າໃຈກາຍແລ້ວກໍດັບໄດ້ ບໍ່ມີບັນຫາ. ນັ້ນແຫຼະ ວິທີລະງັບດັບ ຫຼືວ່າແກ້ຄວາມເຈັບປວດທາງກາຍເວລານັ່ງ ກໍຄືອິລິຍາບົດ ທ່າທັງສີ່ ອິລິຍາບົດນັ້ນນະ ແປວ່າທ່າ. ວ່າຄຳວ່າສະມາທິມັນບໍ່ໄດ້ແປວ່າຕ້ອງນັ່ງ ຕ້ອງເດີນ ຕ້ອງຢືນ ຕ້ອງນອນຢ່າງດຽວ. ຄຳວ່າສະມາທິນັ້ນນະ ຫຼາຍໆຄົນວ່າສະມາທິຈະຕ້ອງມາສະມາທານສີນ ຈະຕ້ອງມີດອກໄມ້ຂອງຫອມ ຈະຕ້ອງມີພິທີນັ້ນນັ້ນນີ້ນີ້ ຈະຕ້ອງມານັ່ງແຕ່ຢູ່ໃນວັດ. ມັນບໍ່ແມ່ນແບບນັ້ນ. ເກີດຂຶ້ນໄດ້ຕະຫຼອດການທຸກເມື່ອ ເປັນອາກາລິໂກ ໄມ່ມີການ ໄມ່ມີເວລາ. ຖ້າເຂົ້າໃຈແລ້ວນັ້ນນະ ກິເລດມັນກໍເປັນອາກາລິໂກຄືກັນແມ. ເວລາສູນຂຶ້ນກໍສູນປຶບຂຶ້ນມາໂລດ ຕາໄປເຫັນປັບ ສູນຄົນໂລດ ເພາະບໍ່ເປັນຕາຊັງ. ນັ້ນເຫັນບໍ່? ມັນບໍ່ທັນຄວາມໄມ່ພໍໃຈເນາະ. ຖ້າໄປເຫັນຄົນພໍໃຈເດ້ບັດນີ້ ໂອ້ຍ ດີ ລັກສະນະທ່າທາງຍິ້ມແຍ້ມແຈ່ມໃສ ກູມັກແບບນີ້ລະ ກໍວ່າເດ້. ນັ້ນມັນບໍ່ທັນ ເຫັນບໍ່? ມັນບໍ່ທັນເດ້. ນັ້ນແຫຼະ ມັນບໍ່ມີສະມາທິ ຈິດມັນບໍ່ຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ມັນບໍ່ເຂົ້າໃຈຕົວນີ້. ແລ້ວນີ້ ນັ່ງລົງກໍຊິເອົາແຕ່ນິ້ມນວນໂລດບໍ? ສະຫງົບເພີບບໍ? ສະຫງົບມັນແປວ່າຈັ່ງໃດ? ສະຫງົບຊິເຂົ້າໃຈຕັ້ງແຕ່ວ່າບໍ່ຕ້ອງຮູ້ຍິນຫຍັງ ບໍ່ເຫັນຫຍັງ ບໍ່ແມ່ນແບບນັ້ນເດ້. ເຮົາເອົາສະຫງົບໃຈເດ້ ເຮົາບໍ່ໄດ້ເອົາສະຫງົບທາງຫູທາງຕາແບບນີ້ເດ້. ບໍ່ແມ່ນຈັ່ງຊັ້ນ. ໃນການນັ່ງສະມາທິ ຄຳວ່ານັ່ງ ມັນເລີຍຕິດຄຳວ່າຕ້ອງນັ່ງສະມາທິບັດນີ້ ບໍ່ແມ່ນເລີຍ ໄດ້ທຸກຮູບແບບ ມຸດນ້ຳຢູ່ກໍສະມາທິໄດ້. ມີຄົນຖາມຢູ່ເດ້ ປະຕິບັດແບບງ່າຍໆໄດ້ໃດ ໄມ່ຕ້ອງໄປທໍລະມານໃນການດຳນ້ຳ. ກູເວົ້າເນີຍຍະ ຫີແມ່ມຶງນີ້ ກູເວົ້າເນີຍຍະໃຫ້ຟັງ ຍົກຕົວຢ່າງວ່າສະມາທິມັນເກີດໄດ້ຕະຫຼອດການທຸກເມື່ອ ເປັນອາກາລິໂກ ມຸດນ້ຳກໍໄດ້ ອາບນ້ຳກໍເປັນສະມາທິໄດ້. ສະມາທິນີ້ເອົາຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ອັນເວົ້າເນີຍຍະໃຫ້ຟັງ ແລ້ວກໍປະຕິບັດມາ ກໍປະຕິບັດມາ ທົດລອງມາແບບນັ້ນ ເລີຍເວົ້າໃຫ້ຟັງ ເວົ້າປະສົບການ. ດຳນ້ຳທຳສະມາທິກໍເຮັດມາແລ້ວ ເວົ້າໃຫ້ຟັງຊື່ໆ. ຄືເຮົາເຮັດຫາ ບໍ່ແມ່ນວ່ານັ້ນ ບໍ່ແມ່ນເວົ້າຈັ່ງຊັ້ນ ມຶງຊິສ່ຳໃດດຽວນີ້ເນາະ? ໂຄດມາຂໍ້ ໂຄດພໍ່ ໂຄດແມ່ມຶງນີ້ ມຶງຊິສ່ຳໃດດຽວນີ້? ອັນຜູ້ມຶງວ່າ ໄມ່ຕ້ອງລຳບາກໄດ້ໄໝ ອັນນີ້ອັນນັ້ນນີ້ ມຶງຊິສ່ຳໃດດຽວນີ້? ພາສາຢູ່ໃນມຸ້ງ ຢູ່ໃນເຮືອນ ກິນເຂົ້າມື້ລະ 100 ເທື່ອພຸ້ນ. ມຶງຊິສ່ຳໃດຫວາ ອັນພວກມັນວ່ານີ້? ມຶງມາແດ່ນາ ຖ້າມຶງເກັ່ງຫັ້ນເນາະ. ເສຍສະຫຼະຕົວເອງອອກຈາກຄອບຄົວ ມາກິນເຂົ້າເທື່ອດຽວ ມາໂກນຫົວນີ້ ເກສາຜົມ ກູກະໂກນແລ້ວ ໂລມາຂົນ ກູກະໂກນແລ້ວ ໜວດເຄົ້າມື້ນີ້ ເຫັນບໍ່ລະ? ໜ້າຂາເລັບ ກູກະຕັດອອກ ກູບໍ່ໄດ້ເວົ້າ ບໍ່ໄດ້ທາ ບໍ່ໄດ້ທາເລັບຕີນ ເລັບມື ເລັບປາກຄືສູເດ້. ກໍຍັງວ່າ ມຶງຊິສ່ຳໃດ ອັນຜູ້ມາທັກມາທ້ວງຫັ້ນນະ. ສອນຄົນອື່ນດີ ເຈົ້າຂອງບັນລຸເປັນອະລະຫັນ ກໍອອກ ເຈົ້າຂອງອອກມາສອນຕົວເນາະ. ກູບໍ່ໄດ້ແມ່ນອະລະຫັນເດ້ ກູມີແຕ່ຊິຫັນໄປດ່າໂຄດພໍ່ໂຄດແມ່ຜູ້ນັ້ນຜູ້ນີ້ເດ້ ບໍ່ໄດ້ສະອອນເດ້. ນັ້ນແຫຼະ ແຕ່ວ່າເຈົ້າຂອງສອນດີນັ້ນນະ ມາ ຢ່າໄປເວົ້າຢູ່ໃນມຸ້ງກັບເມຍແມ ຢ່າໄປເວົ້າຢູ່ນຳເມຍນຳຜົວແມ ອອກມາເວົ້າຢູ່ພີ້ ພີ້ ທີ່ສະຫງ່າຜ່າເຜີຍ ຢ່າໄປລຶກລັບຢູ່ໃນຖ້ຳແມ ໄປລຶກລັບອີ່ຫຍັງຢູ່ໃນຫັ້ນ ຖ້າເກັ່ງຫຼາຍກໍເລີຍ ມາບອກເຂົາຕິ ໃຫ້ເຂົາບັນລຸຜຶບພັບ ຜຶບພັບ ຜຶບພັບໄປນຳມຶງຕິ ບັກຫ່າມຶງ. ເອົາເບິ່ງດູ ມຶງຊິສ່ຳໃດດຽວນີ້. ຂຶ້ນໄປເທິງ ກາງຄືນກໍຊິກ້າອອກຈາກເຮືອນບໍ່ຫັ້ນເນາະ. ເປັນຈັ່ງຊັ້ນແຫຼະ ດີຢູ່ເດ້ ມີຄົນແຍ່ເນາະ. ນັ້ນແຫຼະ ວິທີແກ້ ບາດນີ້ດັບ ຊິແກ້ຄວາມເຈັບປວດ ເວລາເຮົາທຳການນັ່ງເພື່ອໃຫ້ເກີດຄວາມສະຫງົບໄດ້ຢ່າງໃດ. ຊິບໍ່ເວົ້າວ່ານັ່ງສະມາທິປານໃດ ຊິຄ່ອຍໆແຍກອອກ ໃຫ້ຄົນເຂົ້າໃຈຄຳວ່າສະມາທິຊະ. ສະມາທິມັນບໍ່ໄດ້ແປວ່າມັນນັ່ງຈັ່ງສະຫງົບເດ້. ແລ່ນຢູ່ກໍສະຫງົບໄດ້ ຢູ່ທ່າມກາງຕະຫຼາດຕະລີ ບຶມໆບຳໆຢູ່ກໍສະຫງົບໄດ້ເດ້ ສະມາທິນັ້ນນະ. ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ມັນບໍ່ຄິດກັບສຽງທີ່ໄດ້ຍິນໄດ້ຟັງ. ມັນບໍ່ຄິດ ຈັກວ່າ ນັ້ນແຫຼະ ມັນກໍສະຫງົບຊັ້ນຕົວະ. ຖ້າມັນບໍ່ຄິດແລ້ວ ມັນຊິເອົາອາລົມມາຈາກໃສ? ອາລົມນັ້ນເດ້ເປັນຕົວພົບ ໂມໂຫບໍ່ພໍໃຈນັ້ນເດ້ ພົບນິລິຍະຄະຕິພົບເດ້ນັ້ນນະ ອະບາຍຍະພົບ ອະບາຍຍະພູມເດ້ນັ້ນນະ. ຖ້າພໍໃຈໃນການທຳບຸນ ບໍ່ບຽດບຽນ ບໍ່ທຳລາຍໃຜ ກໍໄປທາງສະຫວັນແນ່ ໄປຈັ່ງຊັ້ນຕົວະ. ຖ້າຜູ້ໃດມີຄວາມສະຫງົບຕັ້ງໝັ້ນແລ້ວ ແຕ່ວ່າເປັນຄົນທີ່ມີຄວາມຍິນດີ ພໍໃຈໃນຈິດໜຶ່ງທີ່ເພັ່ງຢູ່ ອັນຢູ່ໃນອາການປີຕິອັນໃດອັນໜຶ່ງ ບໍ່ມີຄວາມວິຕົກ ບໍ່ມີຄວາມກັງວົນ ກໍເປັນພົມຫັ້ນຕົວະ ຈິດເປັນພົມລະອັນນັ້ນນະ. ຊິເອົາສ່ຳໃດອີກຢູ່ນີ້ ຄຳເວົ້ານີ້ເນາະ ລະອຽດປານນັ້ນລະຕົວະ ບໍ່ໄດ້ເວົ້າຢູ່ໃນມຸ້ງ ບໍ່ໄດ້ເວົ້າຢູ່ໃນເຮືອນ ແຫຼະ ບໍ່ໄດ້ເວົ້າວ່າຈະຊັງຜູ້ນັ້ນຮັກຜູ້ນີ້ເດ້ນີ້. ບໍ່ແມ່ນແບບນັ້ນ. ຈັ່ງວ່າ ສຳລັບຄົນທີ່ຖາມວ່າຊິແກ້ເວທະນາແບບໃດ ທຸກຂະເວທະນາ ຄວາມເຈັບຄວາມປວດ ຕ້ອງເນັ້ນເວທະນາມາເດ້. ເຮົາຕ້ອງເນັ້ນເຈາະຈົງອອກມາເດ້. ເວທະນາມັນເປັນຈຸດລວມ ມັນເປັນສາມເວທະນາ ສຸຂະເວທະນາ ທຸກຂະເວທະນາ ອຸເບກຂາເວທະນາ. ນີ້ຄືຄວາມຮູ້ສຶກສາມມັນຍັງມີຢູ່. ທຸກຂະເວທະນາ ອັນເກີດຈາກການເຈັບປວດທາງກາຍເວລາຂະນະນັ່ງ ນັ່ງເພື່ອທຳໃຫ້ເກີດຄວາມສະຫງົບ ນັ່ງສະມາທິນັ້ນແຫຼະ. ບາດນີ້ ຕົວນີ້ ທ່າທາງຕ່າງໆ ທີ່ເພິ່ນວ່າ ອິລິຍາບົດສີ່ນັ້ນແຫຼະ ນັ້ນແຫຼະເປັນວິທີແກ້ເວທະນາ ແກ້ຄວາມທຸກເວທະນາ. ວ່າຢືນເດີນນັ່ງນອນ ຖ້າຢືນມັນເມື່ອຍຂາແລ້ວກໍຍ່າງ ຖ້າຍ່າງແລ້ວກໍມານັ່ງ ຖ້ານັ່ງແລ້ວຖ້າໄມ້ຕາຍກໍນອນຕົວະເນາະ ນອນພາວະນາຕົວະ ຈັ່ງຊັ້ນ. ນີ້ແຫຼະຄືວິທີແກ້ ບໍ່ແມ່ນໄປອົດເອົາແບບນັ້ນ. ມັນມີຜູ້ໃດຊະນະທາງກາຍໄດ້ດອກ. ມັນມີຕັ້ງແຕ່ແພ້ມັນທັງເບິດນັ້ນແຫຼະ. ເພາະກາຍເປັນຂອງເກີດ ເປັນຂອງແຕກ ເປັນຂອງດັບ ເປັນຂອງສິ້ນໄປ ເປັນຂອງເສື່ອມໄປ. ບໍ່ຢາກເຖົ້າມັນກໍຍັງເຖົ້າ ບໍ່ຢາກຕາຍມັນກໍຕາຍ ບໍ່ຢາກເຈັບມັນກໍເຈັບ ບໍ່ຢາກຮ້ອນມັນກໍຮ້ອນ ບໍ່ຢາກໜາວມັນກໍໜາວ. ມັນກໍເປັນໄປຕາມລະດູການຂອງມັນອັນໜຶ່ງ ຫຼືວ່າທາດວິການ ທາດວິກົນຈະລິດ ຄືຄວາມເຈັບໄຂ້ໄດ້ປ່ວຍ. ເວລາໄຂ້ ເວລາປ່ວຍມາຈັ່ງຊີ້ ນ້ຳຮ້ອນໆຢູ່ມັນກໍໜາວ ເອີ້ນວ່າທາດວິກົນຈະລິດ. ອັນນັ້ນວິກົນຈະລິດທາດ ບໍ່ແມ່ນສະຕິ. ແຕ່ວ່າຖ້າຜູ້ໃດບໍ່ມີພາວະນາ ກໍສະຕິກໍວິປະລິດໄປນຳກັນນັ້ນແຫຼະກັບກາຍ ໂທດນັ້ນໂທດນີ້ ໂທດອາກາດ ໂທດຄົນຮອບຂ້າງເດ້. ນັ້ນແຫຼະ ນີ້ຄືວິທີແກ້ເດີ ໃຜກໍດີ. ບາດນີ້ ສຳລັບບຸກຄົນທີ່ນັ່ງທຳໃຫ້ເກີດຄວາມສະຫງົບ ເອີ້ນວ່າຂະນິກະສະມາທິ ໃນຂະນະທີ່ເຮົາຕັ້ງໃຈໄວ້ແລ້ວ ສະມາທິຕັ້ງໃຈ ແປວ່າຕັ້ງໃຈ ຕັ້ງໃຈແລ້ວນັ້ນສະຫງົບແລ້ວເດ້ນີ້ ມັນຊິຜ່ອນ ມັນຊິຄາຍອອກຈາກຄວາມຄິດຢ່າງອື່ນແລ້ວ ກໍເລີຍມາເຂົ້າສູ່ຄຳບໍລິກຳ. ນັ້ນແຫຼະ ສະຫງົບລະ ບາດນີ້ ເມື່ອເຂົ້າສູ່ຄຳບໍລິກຳ ສະຫງົບໃນເບື້ອງຕົ້ນ ເນື້ອໃນລົງຢ່າງ ກ້າວຍ່າງລົງກ້າວແລກ ການສະຫງົບໃນເບື້ອງຕົ້ນແລ້ວ ສະຫງົບໃນລະຫວ່າງທ່າມກາງກໍຈະມີເດ້ບັດນີ້. ໃນລະຫວ່າງທ່າມກາງກໍຈະມີສິ່ງທີ່ມາອຸບັດຂຶ້ນ ຫຼື ອຸປະຈາລະສະມາທິ ອຸປະກິເລດ ເຄື່ອງຂັດຂວາງຄວາມໄມ່ໃຫ້ຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ໂຕຂັດຂວາງມີຫຍັງ? ອາການປີຕິມາງເກີດຂຶ້ນທາງຮ່າງກາຍ ມີໂຍກມີສັ່ນ ກໍເປັນທຳມະດາ ກໍໃຫ້ຮູ້ວ່າ ອໍ ນີ້ມັນແຄ່ປີຕິ ກໍປ່ອຍມັນໄປຕົວະ ໃຫ້ຮູ້ຢູ່ຈັ່ງຊັ້ນ. ບໍ່ແມ່ນວ່າອອກມາຄິດວ່າ ເອົາ ມັນແມ່ນຫຍັງນໍ ຜີບໍ່ນໍ ອັນນັ້ນບໍ່ນໍ ອັນນີ້ບໍ່ນໍ ແບບນັ້ນ ໃຫ້ຮູ້ຊື່ມັນຊະ. ມີໂຍກມີສັ່ນທຳມະດາ ມີຂົນຄີງລຸກ ຂົນຫົວລຸກ ມີອາການໜ້າຫຍາໜ້າຊາ ຕຶງໆ ຄ້າຍໆກັບແມງຫຼືໄຮມັນໄຕ່ໄປຈັ່ງຊີ້. ກໍໃຫ້ຮູ້ຊະວ່າ ອໍ ນີ້ມັນເປັນແຄ່ອາການນີ້ເນາະ ກໍແລ້ວໄປ. ຢ່າອອກມາຄິດ ຖ້າອອກມາຄິດນັ້ນແຫຼະເອີ້ນວ່າແພ້. ແພ້ສິ່ງທີ່ອຸບັດຂຶ້ນມາ ເຮັດໃຫ້ເຮົາບໍ່ຕັ້ງໝັ້ນ ເນຍ. ຫຼັງຈາກນັ້ນຜ່ານໄປອີກ ຖ້າເຮົາຊະນະ ຖ້າເຮົາບໍ່ສົນໃຈມັນແລ້ວ ຖ້າເຮົາບໍ່ສົນໃຈມັນ ໃນອາການຕ່າງໆນີ້ ບາດນີ້ມັນກໍຊິມີອີກແບບໜຶ່ງ ຈັ່ງເຊັ່ນການເຫັນນັ້ນເຫັນນີ້ ເຫັນເປດ ເຫັນຜີ ອະສຸລະກາຍຕ່າງໆນານາສາລະພັດ ເຫັນສະຫວັນ ເຫັນນະລົກ ເນຍ ເຫັນສະຫວ່າງ ເກີດຄວາມສະຫວ່າງຂຶ້ນໃນລະຫວ່າງໜ້າຜາກມັ້ງ ໂພງຂຶ້ນເລີຍກໍມີ ໄດ້ຍິນສຽງແຕກຕ່ຳຂຶ້ນເລີຍກໍມີ ສຽງຫຼາຍໆສຽງ ສຽງຄ້ອງ ສຽງກອງ ສຽງລະຄັງ ສຽງສວດມົນ ສຽງຄຸຍກັນອຸ້ມໆອິ້ມໆ ແຕ່ວ່າຈັບພາສາບໍ່ໄດ້. ຖ້າເຮົາຕັ້ງໃຈຟັງບໍ່ຮູ້ຍິນ ຖ້າເຮົາເຮັດເສີຍໆ ຖ້າເຮົານັ້ນອອກມາຮູ້ຍິນເດ້ ເວົ້າອຸ້ມອິ້ມອຸ້ມອິ້ມຄືຊັດ ແຕ່ວ່າບໍ່ຮູ້ສັບ ບໍ່ຮູ້ວ່າເວົ້າກັນຫຍັງຄືກັນ ຈັ່ງຊີ້ກໍມີ. ເນຍ ທັງຫຼາຍເຫຼົ່ານີ້ເອີ້ນ ລຽກວ່າອຸປະ ອຸປະນີ້ຄືອຸບັດຂຶ້ນ ສິ່ງທີ່ອຸບັດຂຶ້ນ ໄມ່ໃຫ້ເກີດຄຳວ່າອຸເບກຂານັ້ນແຫຼະ. ເຮົາຊິຂະຈັດສິ່ງທີ່ເກີດຂຶ້ນກັບເຮົາທີ່ສຸດນີ້ ຊິຂະຈັດແບບໃດ? ເອີ້ນວ່າມັນບໍ່ເຂົ້າສູ່ຄວາມຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ ຈັກບໍ່ລະ? ນີ້ແຫຼະຈັ່ງວ່າຄຳວ່າອຸເບກຂາເປັນຫຍັງ? ຄືສິ່ງທີ່ອຸບັດຂຶ້ນກັບເຮົາເດ້ ແລ້ວເຮົາຈະຂະຈັດຢ່າງໃດເດ້ນະ? ຂະຈັດດ້ວຍການໄມ່ໃສ່ໃຈ ເລີຍເອີ້ນວ່າອຸເບກຂາ. ຖ້າຂະຈັດໄດ້ແລ້ວ ມັນກໍບໍ່ມີອາລົມ ບໍ່ມີຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ ມັນກໍເປັນອຸເບກຂາຫັ້ນຕົວະ. ບໍ່ມີອາລົມຄວາມຮູ້ສຶກ ບໍ່ຮັກໃຜ ບໍ່ຊັງໃຜ ນັ້ນແຫຼະ ມັນເປັນຈັ່ງຊີ້. ມັນວ່າງໆຢູ່ ວ່າງມັນກໍວ່າງໃນຫັ້ນແຫຼະ. ຖ້າມັນຄິດມັນຊິວ່າງບໍ່? ມັນຕ້ອງຢຸດຄິດຕົວະ. ປັນຍາໃນພຸດທະສາສະໜາລວມລົງແລ້ວຄືການຢຸດຄິດເດ້. ສ່ວນປັນຍາທາງໂລກຄືການຄິດ ຄິດຫາເຫດຜົນ ແລ້ວກໍທຳໄປຕາມເຫດຜົນທີ່ເຈົ້າຂອງຄິດລົງຕົວໄດ້ແລ້ວ ວ່າເຮັດແບບນີ້ແບບນີ້ກໍເຮັດໄປ. ນັ້ນຄືປັນຍາທາງໂລກ ວຽນວ່າຍຕາຍເກີດບໍ່ມີໝ່ອງຈົບດອກ. ສ່ວນປັນຍາທາງທຳນັ້ນຄືການຢຸດຄິດ ຢຸດຄິດທັງໆທີ່ເຫັນຢູ່ນັ້ນແຫຼະ. ນັ້ນລະ ມັນຕ້ອງຢຸດໄດ້ສາກ່ອນຈັ່ງຊິເຫັນ. ບາດນີ້ເຫັນຫຍັງ? ເຫັນຄວາມຄິດທີ່ມັນຜຸດຂຶ້ນມາໂດຍເຈົ້າຂອງບໍ່ເປັນຜູ້ຄິດ. ບາດນີ້ ຄຳວ່າເຈົ້າຂອງບໍ່ເປັນຜູ້ຄິດນີ້ ມັນບໍ່ມີອາລົມ ມັນບໍ່ມີຄວາມຮູ້ສຶກ ແຕ່ວ່າມັນເຫັນຢູ່ ເຫັນຢູ່ ມັນໄຫຼໄປ. ອັນນີ້ເປັນຂອງບໍ່ມີຕົວຕົນ ໃຊ້ຄວາມຮູ້ສຶກນັ້ນລະວັດກັນ ວັດກັນເລີຍໃນຄວາມຮູ້ສຶກນັ້ນແຫຼະ. ຄວາມຮູ້ສຶກຫຍັງ ພໍໃຈກັບໄມ່ພໍໃຈຕົວນັ້ນ. ຖ້າມັນມີອຸເບກຂາ ສະແດງວ່າພໍໃຈກໍບໍ່ມີ ບໍ່ພໍໃຈກໍບໍ່ມີ ມັນກໍແລ້ວຫັ້ນຕົວະ ກໍອຸເບກຂາຫັ້ນຕົວະ ໃນສິ່ງທີ່ອຸບັດຂຶ້ນມາ. ສຳລັບບຸກຄົນທີ່ນັ່ງ ບາດນີ້ເຫັນຕ່າງໆນານາກໍໃຫ້ແຄ່ເຫັນ. ບາດນີ້ເພິ່ນຊິວ່າແຄ່ເຫັນ ແຄ່ໄດ້ຍິນ ແຄ່ໄດ້ກິ່ນ ແຄ່ໄດ້ລົດ ສຳຜັດ ຮູ້ສຶກ ໄມ່ຄິດ ໄມ່ນຶກ ໄມ່ປາດຖະໜາ. ເຂົ້າໃຈບໍ່ລະບາດນີ້? ນັ້ນແຫຼະ ເຂົ້າໃຈບໍ່ຍາຍນວນ? ປວດຂາກໍພິກໂລດເດີ ປວດຫຼັງກໍພິງເລີຍ. ເຮົາເອົາອາລົມໃຈພີ້ເດ້ ເຮົາບໍ່ໄດ້ເອົາທາງກາຍເດ້. ບໍ່ມີຜູ້ໃດຊະນະທາງກາຍໄດ້ດອກນາ. ກໍຄືຢ່າງວ່ານັ້ນແຫຼະ ຄືພະພຸດທະເຈົ້າເຮົາ ເພິ່ນກໍທົດສອບທົດລອງມາເບິດທຸກທ່າແລ້ວ ແມ່ນບໍ່ລະ? ທົດສອບທົດລອງມາເບິດແລ້ວ ບໍ່ຊັ້ນເພິ່ນຊິບອກໄວ້ບໍ່? ຢືນເດີນນັ່ງນອນໄວ້ບໍ່? ເພິ່ນວ່າເພິ່ນຊິເອົາຊະນະທາງກາຍແລ້ວຊິບັນລຸທຳ ຊິຄາຍອອກຈາກກິເລດໄດ້ ຊິຄາຍອອກຈາກຕັນຫາ ແລະ ອຸປາທານໄດ້. ມີແຕ່ຄິດກັບຄິດ ຄິດວ່າການຊະນະທາງກາຍ ການທໍລະມານກາຍນີ້ ເມື່ອເຮົາຊະນະກາຍໄດ້ແລ້ວ ເຮົາຊິວາງໄດ້ນັ້ນ ເຫັນບໍ່ລະ? ຄວາມຄິດນີ້ຍັງຕໍ່ໆໆໄປ. ເພິ່ນຮູ້ຈັກແລ້ວ ໂອ້ ບໍ່ມີຜູ້ໃດເອົາຊະນະທາງກາຍໄດ້ ຈະຕ້ອງເຮັດໃຫ້ມັນຢູ່ເປັນໂດຍປົກກະຕິ. ມີຮ່າງກາຍອຸ່ນຖ້ວນສົມບູນແຂງແຮງດີ ເປັນທຳມະດາ. ເພິ່ນຈັ່ງມານັ່ງ ແລ້ວເພິ່ນກໍເລີຍຫາຈຸດສູນກາງ ຊິຢຸດຄິດຢຸດແບບໃດ ກໍອານາປານະສະຕິນັ້ນແຫຼະ ຈຸດສູນກາງຂອງມັນກໍດີ. ຫາຍໃຈເຂົ້າ ຫາຍໃຈອອກຢູ່ພໍສ່ຳນັ້ນ. ເພິ່ນກໍເຂົ້າ ເພິ່ນກໍອອກຢູ່ເດ້ ບໍ່ແມ່ນໄດ້ວ່າເພິ່ນບໍ່ວ່າ. ຮູ້ເຂົ້າ ຮູ້ອອກ ຮູ້ເຂົ້າ ຮູ້ອອກຢູ່ຫັ້ນລະ ອອກໄປເລື້ອຍໆໆຂອງເພິ່ນນະ. ຈິດກໍລວມເປັນໜຶ່ງ ເປັນເອກະຄະຕາຈິດ ແລ້ວກໍເອກະຄະຕາລົມຕົວະ. ເມື່ອມັນລວມເປັນໜຶ່ງແລ້ວ ເອກະຄະຕາຈິດ ເອກະຄະຕາລົມ ເມື່ອຈິດລວມແລ້ວ ບາດນີ້ສິ່ງທີ່ອຸບັດຂຶ້ນເກີດຂຶ້ນ ເອົາ ທີ່ຊິໃຫ້ໄນຍະ ອີກໄນຍະໜຶ່ງ ໃນຂະນະທີ່ທຳສະມາທິ ຂະນິກະສະມາທິ ສະຫງົບຈິດຕັ້ງໝັ້ນແລ້ວ ເພາະວ່າດ້ວຍຄວາມຕັ້ງໃຈ ມັນບໍ່ຄິດຢ່າງອື່ນ ມັນຊິຕັ້ງໃຈ ນັ່ງປັບລົງກໍຫາຍໃຈເຂົ້າອອກຢູ່ເລື້ອຍ. ພວກເຮົາເອົາພຸດໂທນັ້ນແຫຼະ ແຕ່ກີ້ ພວກເຮົາເອົາພຸດໂທ ຫາຍໃຈເຂົ້າພຸດ ຫາຍໃຈອອກໂທ ເລື້ອຍໆໆ. ຕໍ່ມາອາການປີຕິຕ່າງໆນານາສາລະພັດ ມັນກໍເກີດຂອງມັນເອງ. ເມື່ອປີຕິສາລະພັດຜ່ານມາໄດ້ແລ້ວ ເມື່ອຜ່ານອອກ ຕົວນີ້ອອກມາໄດ້ແລ້ວ ເກີດໄປເປັນການຢູ່ໃນຊານນັ້ນແຫຼະ ແລະ ຜົນຂອງສະມາບັດ ຫຼື ອັນອາການປີຕິ ລຽກວ່າຜົນຂອງສະມາບັດ. ຈິດມັນຕັ້ງໝັ້ນແລ້ວ ມັນຊິເກີດກາຍເປັນວົງລ້ອມໃນລະຫວ່າງ 1 ວາຂອງເຮົາເອງ. ຕໍ່ມາອຸປະຈາລະນີ້ ສິ່ງທີ່ອຸບັດຂຶ້ນ ເຮົາຊິຍົກຕົວຢ່າງວ່າຄືພະພຸດທະເຈົ້າ ພວກພະຍາມານ ເຫັນບໍ່? ພວກພະຍາມານ ມິຕະວັດຕີມານນັ້ນແຫຼະມາ ມາກໍມາຖຽງແນວນັ້ນຖຽງແນວນີ້ກັບເພິ່ນ ແຕ່ວ່າເພິ່ນກໍບໍ່ໄດ້ສົນໃຈ ເຫັນບໍ່? ນີ້ ເຫັນຢູ່ ໄດ້ຍິນຢູ່ ຖຽງຄວາມນັ້ນຄວາມນີ້ ໃນສຸດທ້າຍແລ້ວ ພະຍາມານກໍຍິງທະນູໄຟ ຍິງປືນໄຟ ສັດຫອກ ສັດດາບ ຫຼາວແຫຼມ ສາລະພັດ ແຕ່ວ່າເພິ່ນເຫັນຢູ່ ແຕ່ວ່າເພິ່ນບໍ່ຍອມໜີ ເຫັນບໍ່? ຄືເພິ່ນບໍ່ຄິດ ເວົ້າງ່າຍໆ ເພິ່ນບໍ່ຄິດ ຕັ້ງໝັ້ນໃນຄວາມສະຫງົບເລີຍລະ ອັນເປັນອຸເບກຂາ ທັງໆທີ່ເຫັນຢູ່ເນຍ ຫອກດາບຫຼາວແຫຼມພຸ່ງມາ ໄອ້ທີ່ເພິ່ນວົງລ້ອມຂອງເພິ່ນເອງ ສະມາບັດຂອງເພິ່ນເອງ ກໍຮັກສາເພິ່ນເອງ ບໍ່ມີສິ່ງໃດທຳຫຍັງໄດ້ເລີຍ ເພາະວ່າເພິ່ນບໍ່ສົ່ງກະແສຄວາມຄິດໄປນຳມັນເຂົ້າມາ. ເຂົ້າໃຈບໍ່ລະບາດນີ້? ເພິ່ນບໍ່ທອດສະພານ ຄວາມຄິດນັ້ນແຫຼະ ຄືທອດສະພານໄປນຳເຂົ້າມາ ໂອ້ຍ ຊິບໍ່ຖືກກູຕາຍບໍ່ ຈັ່ງຊັ້ນຈັ່ງຊີ້ນະ. ແຕ່ພວກເຮົາກໍຍັງຢ້ານຢູ່ແມ່ນບໍ່ລະ? ແຕ່ພວກເຮົາຢ້ານ ພໍແຕ່ເຫັນຫຍັງ ຄືຕາສິນນີ້ ພໍແຕ່ແສງແມັບດຽວ ຖອຍຫິ່ງຫ້ອຍນີ້ ມືນຕາມະໂລ ປຶບຂຶ້ນ ນັ້ນແຫຼະເອີ້ນວ່າທອດສະພານໃຫ້ສິ່ງເຫຼົ່ານັ້ນມັນເຂົ້າມາເອງ ແລະຢ້ານ ຈັ່ງຊັ້ນ. ເຮັດດຸໆ ທຳໃຫ້ມາກ ທຳໃຫ້ບ່ອຍ ເມື່ອມັນຊິນແລ້ວ ຖ້າມັນຊິນແລ້ວ ມັນກໍລະຂອງມັນເອງໃນຫັ້ນແຫຼະ ໃນການທຳໃຫ້ມາກ ທຳໃຫ້ບ່ອຍນັ້ນແຫຼະ ມັນຊິນ. ໝາຍເຖິງວ່າຫຼາຍໆຄົນ ຈົ່ງໃຫ້ກຳລັງໃຈເຈົ້າຂອງເອງເດີ. ພະນິບພານບໍ່ໄດ້ແມ່ນຂອງຍາກເດ້ ພະນິບພານຢູ່ໃນຮູດັງເຮົານີ້ແຫຼະ ພະນິບພານ. ຖ້າເຮົາບໍ່ໃຫ້ກຳລັງໃຈເຮົາເອງ ໃຜຊິມາໃຫ້? ບຸກຄົນບໍ່ໄດ້ສຳເລັດເພາະວ່າຜູ້ອື່ນໃຫ້ພອນ ໃຫ້ກຳລັງໃຈເດ້. ແລ້ວເຮົາບໍ່ໄດ້ລົ້ມເຫຼວເພາະວ່າເຂົາສາບແຊ່ງ ກ່າວຕູດ່າເດ້ ແມ່ນບໍ່? ຂຶ້ນຢູ່ກັບການກະທຳຂອງເຮົາລ້ວນໆເດ້ອັນນີ້. ນີ້ແຫຼະ ຕົນແລເປັນທີ່ເພິ່ງຂອງຕົນ ຂຶ້ນຢູ່ກັບຕົວເຮົາເອງ ບໍ່ໄດ້ຂຶ້ນຢູ່ກັບຜູ້ອື່ນ. ຖ້າຜູ້ໃດຜູ້ໜຶ່ງໃຫ້ພອນໄດ້ ມັນສຳເລັດໄດ້. ພະພຸດທະເຈົ້າເພິ່ນຍັງເກັ່ງຕົວະ ເພິ່ນໃຫ້ເບິດແລ້ວປານນີ້. ຈົ່ງສຳເລັດ ສຳເລັດ ສຳເລັດໂລດ. ມັນກໍສຳເລັດເບິດຫັ້ນຕົວະ. ເພິ່ນກໍເບິ່ງໄປຕາມເຫດຕາມປັດໄຈມັນແໝເນາະ. ເປັນຈັ່ງຊັ້ນເດ້ ມັນບໍ່ແມ່ນເດ້. ບາດນີ້ຜູ້ໃດຖືກສາບແຊ່ງກໍຊິລົ້ມເຫຼວລົງໄປໂລດ ຈົມລົງໄປໃນໂລກ ມັນກໍບໍ່ແມ່ນຈັ່ງຊັ້ນອີກນະ. ທຸກສິ່ງທຸກຢ່າງຂຶ້ນຢູ່ການກະທຳຂອງເຈົ້າຂອງເດີ. ຄຳວ່າ ອັດຕາຫິ ອັດຕະໂນ ນາໂຖ ກໍຂອງເປັນເຈົ້າເພິ່ງເຈົ້າຂອງເອງ. ກຳມຸນາ ວັດຕະຕິ ໂລໂກ ກໍສັດໂລກເປັນໄປຕາມກຳ ຄືການກະທຳຂອງເຈົ້າຂອງນີ້ເດ້. ມັນບໍ່ໄດ້ຂຶ້ນຢູ່ກັບສິ່ງອື່ນ ບໍ່ມີ ໄອ້ປະເພດວ່າມີອິນພົມຍົມຍັກຊິມາສາບແຊ່ງອັນນັ້ນອັນນີ້ຫັ້ນນະ ບໍ່ມີ. ມີແຕ່ຄວາມຄິດເອົາ. ຄົນເຮົາມັນຢູ່ດ້ວຍຄວາມຫວາດກົວ ບໍ່ໝັ້ນໃຈຕົວເອງ ກໍເລີຍໄປເພິ່ງສິ່ງອື່ນນອກຈາກຕົນ ເພິ່ງສິ່ງສັກສິດ. ຈັກມັນເປັນຈັ່ງໃດສິ່ງສັກສິດນັ້ນນະ. ເຮົາກໍບໍ່ພາເຮັດຈັກເທື່ອຢູ່ນີ້ເນາະ. ຊິບວງສວງນັ້ນນີ້ ໃຫ້ເທບເທວະດາອິນພົມມາຊ່ອຍຈັ່ງຊັ້ນ ມັນຊິມາແມ່ມັນຫຍັງ ແມ່ນບໍ່ລະ? ມີຕັ້ງແຕ່ອັນໝູ່ນີ້ແຫຼ້ວ ພະຍາສິນນີ້ແຫຼ້ວ ໄປຫາເອົາລົດໄຖລາກມາຢູ່ວ່າຊັ້ນ. ພະຍານາຍເປັນຜູ້ສ້າງ ວັດພຸ້ນວັດພີ້ພຸ້ນ ໄປຈັ່ງຊັ້ນລະ. ແຕ່ລະຄົນຮ່ວມມືຮ່ວມແຮງກັນ ພະຍາມານກໍຂຸດສ້ວມ ແນ່ ກໍບໍ່ເຫັນວ່າຜູ້ໃດ ອິນພົມທາງໃດມາຂຸດສ້ວມເນາະ ເຂົາກໍຢູ່ແຕ່ເຂົາ. ມັນມີຢູ່ ບໍ່ແມ່ນວ່າມັນບໍ່ມີ ມັນກໍມີຢູ່. ຄົນທັງຫຼາຍນັ້ນ ດ້ວຍຄວາມເຫັນແກ່ຕົວ ຄືວ່າລະວ່າ ກໍເລີຍຢາກໃຫ້ຜູ້ນັ້ນຜູ້ນີ້ມາຊ່ອຍໃຫ້ເຈົ້າຂອງອັນໄດ້ຂຶ້ນມາໂດຍບໍ່ຕ້ອງອອກແຮງເນາະ. ເປັນຈັ່ງຊັ້ນເດ້ ຢາກໄດ້ອີ່ຫຍັງງ່າຍໆນະ ຄົນເປັນຈັ່ງຊັ້ນນະ ຄືຄວາມເຫັນແກ່ຕົວ. ຖ້າບໍ່ຖືກໃຈກູກໍດ່າໂລດເນາະ. ຄືບໍ່ດ່າເຈົ້າຂອງຢູ່ ເວລາມັນບໍ່ຖືກໃຈເຈົ້າຂອງເນາະ. ໃຈຜູ້ອື່ນຢູ່ໃນກາຍຜູ້ອື່ນແທ້ໆ ຍັງໄປຄຽດໃຫ້ເຂົາ. ໃຈເຈົ້າຂອງຢູ່ໃນໃຈ ຢູ່ໃນກາຍເຈົ້າຂອງແທ້ໆ ຄືບໍ່ວ່າໃຫ້ມັນນະ ຄືບໍ່ຂ້າມັນຄັກໆເນາະ. ຈັ່ງຊັ້ນແຫຼະ ຫຼາຍຢ່າງ ທຸກຄົນເກີດມາທັງເບິດນີ້ຕາຍສະເໝີກັນເດ້. ເຈົ້າຊິມີວັດຖຸພາຍນອກຫຼາຍປານໃດກໍຊ່າງ ຕາຍຄືເກົ່າ. ເອີ້ນວ່າຊັບສົມບັດເງິນທອງນັ້ນແຫຼະ ປ່ວຍຄືເກົ່າ. ບໍ່ມີຈັກຄົນທີ່ບໍ່ປ່ວຍນັ້ນ ປ່ວຍຄືເກົ່າ ຕາຍຄືເກົ່າ. ຄົນທີ່ບໍ່ມີຊັບສິນເງິນທອງ ຊັບສົມບັດພາຍນອກກໍຕາຍຄືເກົ່າ ປ່ວຍຄືເກົ່າ. ມັນ ນີ້ແຫຼະຈັ່ງວ່າ ພວກເຮົາບໍ່ອາດສາມາດຊິເອົາຊະນະທາງກາຍໄດ້ດອກ. ຄວາມເຈັບປວດ ບໍ່ມີຜູ້ໃດເອົາຊະນະມັນໄດ້ ມີຕັ້ງແຕ່ຫາວິທີມາບັນເທົາ. ວ່າຊັ້ນເຖາະ ວ່າສິ່ງທີ່ສຳຄັນທີ່ສຸດໃນໂລກມີຢູ່ສີ່ຢ່າງບໍ? ອາຫານເນຍ ກິນເຂົ້າໄປແລ້ວມັນກໍບໍ່ໃຫ້ຄວາມທຸກທາງກາຍເກີດຂຶ້ນ ລະງັບດັບທຸກຂະເວທະນາໄດ້ນະ. ທີ່ຢູ່ອາໄສ ເປັນທີ່ຢູ່ນອນ ຫຼືວ່າທີ່ທຳມາຫາກິນຈັ່ງຊີ້ ກໍພໍໄດ້ລ້ຽງກາຍແດ່ ກໍອາຫານ ຢາຮັກສາໂລກແດ່ ມັນແຄ່ບັນເທົາໄວ້ ບໍ່ໃຫ້ມັນປວດຊື່ໆເດ້. ທີ່ວ່າບໍ່ໃຫ້ມັນຕາຍນີ້ ບໍ່ມີຈັກອັນເດ້. ນັ້ນແຫຼະ ຈັ່ງວ່າອາຫານ ທີ່ຢູ່ອາໄສ ຢາຮັກສາໂລກ ແລະ ເຄື່ອງນຸ່ງຫົ່ມ ກັນຮ້ອນກັນໜາວ ນີ້ມັນມີຢູ່ເທົ່ານີ້ໜຶ່ງເດ້. ນະ ທີ່ມາບຳບັດກາຍເທົ່ານັ້ນແຫຼະ ກາຍນີ້. ສະນັ້ນວ່າບໍ່ມີຜູ້ໃດເອົາຊະນະມັນໄດ້ດອກ. ຖ້າຢາກຮູ້ຈັກຄຳວ່າລະອັດຕາໂດຍເບື້ອງຕົ້ນ ຫຼື ສັກກາຍະທິດຖິໂດຍເບື້ອງຕົ້ນ ໃຫ້ຍອມຮັບຄວາມຈິງ ຄວາມຈິງ ອະນິດຈັງ ກາຍນີ້ເປັນຂອງບໍ່ທ່ຽງແທ້ແນ່ນອນ ມີຄວາມເຈັບປວດ ປ່ວຍເປັນທຳມະດາ ລາວມີຄວາມແກ່ເປັນທຳມະດາ ວ່າຊັ້ນ. ຈັ່ງຊີ້ ແລ້ວເຮົາຊິຫາວິທີບັນເທົາບໍ່ ເວລາມັນເຈັບໄຂ້ໄດ້ປ່ວຍ? ກໍຈັ່ງຊັ້ນແຫຼະ ການນັ່ງສະມາທິຄືກັນ. ບາດນີ້ ຖ້າເກີດວ່າມັນເຈັບແຂ້ງເຈັບຂາ ປວດຫຼັງປວດແອວ ຕຶງພຸ້ນຕຶງພີ້ ອິລິຍາບົດທັງສີ່ ຫຼື ລັກສະນະທ່າທາງທັງສີ່ ທີ່ທຳໃຫ້ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ ປ່ຽນໄປຕິ. ປ່ຽນເອົາ ມັນກໍບໍ່ເຈັບບໍ່ປວດຫັ້ນຕົວະ. ຄືກັນ ຖ້າເຮົາປວດຫົວ ຖ້າເຮົາໄປກິນຢາ ຖືກຢາແລ້ວ ມັນກໍເຊົາປວດຫົວ. ນັ້ນກໍດັບທຸກໄປຈັ່ງຊັ້ນຕົວະ ມັນກໍດັບແບບນັ້ນຕົວະ ດັບແໝ. ວ່າຊັ້ນ ເພິ່ນຊິວ່າກິເລດອັນໃດເກີດກ່ອນ ດັບອັນນັ້ນກ່ອນ. ນັ້ນແຫຼະ ມັນບໍ່ໄດ້ເປັນໂດຍລຳດັບດອກ ຖ້າຊິພູດເຖິງໂດຍລຳດັບ. ແຕ່ວ່າທຸກຄົນຖ້າວາງ ຮູ້ເທົ່າທັນອຸປາທານຂັນທັງຫ້າ ດັບອຸປາທານຂັນທັງຫ້າເດ້ ດັບອຸປາທານເດ້ ບໍ່ແມ່ນດັບຂັນ. ດັບຂັນນັ້ນຄືຕາຍ. ຫາລາງຄົນວ່າດັບຂັນ ຖ້າດັບຂັນແລ້ວຈະເປັນຍັງໄງ? ດັບຂັນແລ້ວກໍເອົາໄປເຜົາຕົວະເນາະ. ມັນບໍ່ຮູ້ຈັກບໍ ຟັງມາແນວໃດ? ອຸປາທານຂັນ ຄວາມຍຶດໝັ້ນຖືໝັ້ນວ່າຮ່າງກາຍນີ້ຕ້ອງທ່ຽງ ຕ້ອງທົນ ຕ້ອງບໍ່ແກ່ບໍ່ເຖົ້າ ຕ້ອງບໍ່ເຈັບໄຂ້ ຕ້ອງບໍ່ປ່ວຍ ຕ້ອງບໍ່ປວດ ບໍ່ຮ້ອນບໍ່ໜາວ ບໍ່ແມ່ນແບບນັ້ນ. ເຮົາດັບອຸປາທານຂັນ. ວ່າຊັ້ນຊິວ່າແມ້ຄວາມເກີດ ແມ່ນບໍ່ລະ? ແມ້ຄວາມເກີດກໍເປັນທຸກແໝ ຄວາມແກ່ເປັນທຸກ. ກໍຈັ່ງຊັ້ນຕົວະ ເພາະວ່າຫຍັງ? ມັນບໍ່ດັບອຸປາທານຂັນ ມັນກໍເລີຍເປັນທຸກ. ຄວາມເຈັບໄຂ້ໄມ່ສະບາຍເນຍ ກໍເປັນທຸກ ກໍມັນໄປຍຶດໃນອຸປາທານຂັນ ມັນກໍເລີຍເປັນທຸກ. ຖ້າຄວາມເຈັບໄຂ້ໄມ່ສະບາຍ ເຮົາເຂົ້າໃຈດີແລ້ວ ປວດຫົວປວດແຂ້ວ ຫາຢາມາກິນ ຫາຢາມາບັນເທົາມັນໄວ້ຊື່ໆເດ້. ມັນກໍດັບຕົວນັ້ນລະ. ນີ້ເອີ້ນວ່າດັບທຸກ ຈັກບໍ່ລະ? ດັບແບບນີ້ ທາງກາຍ ທາງກາຍກໍຄືວ່າ ຖ້າມັນປວດຫົວ ກໍຫາຢາພາລາມາກິນ ປວດແຂ້ວໄປຖອນຖິ້ມ ມັນບໍ່ເຊົາດອກ ຖ້າມັນໄດ້ປວດລະເນາະ. ນີ້ກໍດັບທຸກທາງກາຍ ດັບແບບນີ້. ຖ້າດັບທາງໃຈເດ ເຂົ້າໃຈ ຄຳວ່າເຂົ້າໃຈ ຍອມຮັບ ຍອມຮັບເດ້ ຍອມຮັບແບບບໍ່ມີຫຍັງຖຽງ ບໍ່ມີຫຍັງຝືນອີກແລ້ວພຸ້ນເດ້ນະ. ຖ້າດັບອຸປາທານຂັນ ໂອ້ ກາຍນີ້ບໍ່ເປັນຂອງເຮົາແນ່ນອນ ລ້ານເປີເຊັນ ເປັນພາຊະນະຮອງຮັບຄວາມເຈັບປວດທຸກຊະນິດ ເປັນລັງຂອງໂລກ. ຖ້າມັນຮ້ອນກໍຫາເຮັດ ຖ້າມັນຮ້ອນ ທຸກເພາະວ່າຄວາມຮ້ອນ ກໍໄປເຮັດໃຫ້ມັນເຢັນ ມັນກໍດັບທຸກພຸ້ນຕົວະ ທາງກາຍ ເຫັນບໍ່ລະ? ຖ້າມັນໜາວກໍເຮັດມັນອຸ່ນນີ້ ມັນກໍດັບທຸກທາງກາຍແບບນັ້ນຕົວະ. ຖ້າມັນປວດທ້ອງປວດຖ່າຍກໍໄປຖ່າຍອອກ ມັນກໍດັບທຸກແບບນັ້ນ. ຕອນນີ້ດັບທຸກຄັ້ງເລິກໆເດ້ ກໍເຂົ້າໃຈ ເຫັນບໍ່? ເຂົ້າໃຈວ່າ ໂອ້ ກູເປັນເພາະວ່າກູຍຶດເນາະ ກູບໍ່ຢາກເຖົ້າ ບໍ່ຢາກຕາຍເນາະ ນີ້. ບາດນີ້ຢາກກໍບໍ່ແມ່ນ ບໍ່ຢາກກໍບໍ່ແມ່ນ ມັນກໍຢູ່ຊື່ໆຂອງມັນ ເພາະວ່າມັນເຂົ້າໃຈ ມັນຍອມແຫຼະ ຮູ້ຈັກບໍ່? ມັນເຫັນທຳມະຊາດຕາມຄວາມເປັນຈິງ ເຫັນສັດຈະທຳ. ສັດຈະຄືຄວາມຈິງ ທຳ ທຳມະຊາດຂອງຄວາມຈິງທັງຫຼາຍ ອັນຮ່າງກາຍນີ້ບໍ່ເປັນຂອງເຮົາ ບັງຄັບບໍ່ໄດ້. ນັ້ນແຫຼະ ຄືມັນຍອມຮັບ ມັນເລີຍບໍ່ຝືນຈັກອັນຈັກຢ່າງ. ມັນກໍສະບາຍຊັ້ນຕົວະ ຖ້າມັນຍອມຮັບຕົວນັ້ນແລ້ວ. ຫຼາຍໆຄົນເຮົາກໍເຫັນຢູ່ແໝ ຄວາມພລັດພາກຈາກສິ່ງອັນເປັນທີ່ຮັກກໍເປັນທຸກ. ຖ້າເຮົາຍອມຮັບວ່າຄວາມພລັດພາກມັນມີຢູ່ແລ້ວ ມັນຊິເອົາທຸກມາຈາກໃສ? ພໍ່ຕາຍແມ່ຕາຍມັນກໍບໍ່ໄຫ້ບໍ່ຮ້ອງຊັ້ນຕົວະ ເພາະວ່າມັນຍອມຮັບວ່າທຸກຄົນກໍເກີດມາຕາຍຢູ່ແລ້ວແໝ ແມ່ນບໍ່ ຫຼືບໍ່ຕາຍ? ນັ້ນແຫຼະ ກໍມັນຍອມຮັບ ເລີຍເອີ້ນວ່າເຫັນສັດຈະທຳ ເຫັນຄວາມຈິງຂອງໂລກ ເຫັນຄວາມຈິງໂດຍທຳມະຊາດ. ທຸກຄົນເກີດມາຕ້ອງຕາຍຢູ່ແລ້ວ ກໍມັນຍອມຮັບ ມັນຊິໄປມີນ້ຳຕາມາຈາກໃດ? ມັນລົງໃຈເບິດແລ້ວ ມັນລົງແລ້ວ ມັນລົງຕົງຄວາມສະຫງົບ ມັນລົງຕົວນີ້ແລ້ວນະ. ຊິປັນຍາ ຫຼື ວິປັດສະນາ ສະເໜີຫຍັງກໍຊ່າງ ມັນລົງໝ່ອງນີ້ແລ້ວລະ. ນັ້ນນະ ພລັດພາກຈາກສິ່ງອັນເປັນທີ່ຮັກ ກໍໄມ່ເປັນທຸກ ເພາະວ່າເຮົາດັບອຸປາທານ ວາງອຸປາທານຂັນຫ້າ ອັນນີ້ບໍ່ແມ່ນດັບຂັນຫ້າ. ດັບຂັນຫ້າມັນກໍດັບບໍ່ໄດ້ເດ້ ເພາະວ່າຍັງຢູ່ຂັນສີ່ຂັນ. ຖ້າມັນບໍ່ເຖິງພະນິບພານມັນດັບບໍ່ໄດ້ເດ້. ເວທະນາ ສັນຍາ ສັງຂານ ວິນຍານນີ້ເດ້ ໂຕຈິດ ໂຕໃຈ ໂຕສັນຍາອາລົມຕ່າງໆ ພາເກີດພາຕາຍນີ້. ເວທະນາ ສັນຍາ ສັງຂານ ວິນຍານນີ້ໂຕໃຈ ໂຕຂັນບໍ່ກ່ຽວ ເຫັນບໍ່ລະ? ຮູບຄືຮ່າງກາຍເນາະ ເວທະນາ ສັນຍາ ສັງຂານ ວິນຍານເດ້ໂຕໃຈ ມັນເປັນໂຕດຽວກັນເດ້. ແມ່ນບໍ່ລະ? ຈັ່ງຊັ້ນລະ ຖ້າເຮົາຍິນດີຄ້ອຍຕາມ ເຫັນແຈ້ງຈິງຕາມນັ້ນ ມັນຊິເອົາທຸກມາຈາກໃສ? ມັນບໍ່ໄດ້ຍຶດຮ່າງກາຍເຈົ້າຂອງລະ. ປວດກໍໄປຫາຢາແກ້ປວດ ປວດແຂ້ວກໍໄປຖອນຖິ້ມເນາະ ກໍເປັນຈັ່ງຊັ້ນຕົວະ. ນັ້ນລະ ຄືມັນຍອມຮັບ ມັນງ່າຍໆເດ້ ມັນບໍ່ໄດ້ຍາກເດ້. ນັ້ນລະເອີ້ນວ່າສະມາທິ ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ເຮົາຍອມຮັບມັນນັ້ນແຫຼະ ເຮົາບໍ່ຖຽງກັບມັນເລີຍ. ບຳບັດໄວ້ຊື່ໆ ຊ້ຳຕາຍ ບໍ່ແມ່ນຫຍັງເລີຍ ແຄ່ນັ້ນ. ແລ້ວຄຳວ່າສະຫງົບ ຄຳວ່າສະຫງົບ ຄຳວ່າສະຫງົບໂດຍອັບປະນາສະມາທິ ສະຫງົບໂດຍປັນຍາເດ້ ຢາກວ່າສະຫງົບໂດຍການເຫັນຈິງ ຍອມຮັບໃນຄວາມຈິງ ຮູ້ແຈ້ງເຫັນຈິງຕາມຄວາມເປັນຈິງແລ້ວ. ຖ້າຮູ້ແຈ້ງເຫັນຈິງແລ້ວ ມັນຊິເອົາທຸກມາຈາກໃສ? ມັນກໍສະຫງົບວ່າ ທຳມະດາ ແດດໃນລະດູຮ້ອນກໍຕ້ອງຮ້ອນ ແດດໃນລະດູໜາວມັນກໍໜາວຄືເກົ່າ ເພາະວ່າລະດູມັນ. ເຮົາຊິໄປໂວຍວາຍຫຍັງກັບມັນ? ທຳມະດາກິ່ນໄຟໄໝ້ຖົງຢາງກໍຕ້ອງເໝັນ ເຮົາຊິໄປສູນຫຍັງກັບມັນ? ຊິໄປພໍໃຈຫຍັງກັບມັນ ແມ່ນບໍ່? ເໝັນຖົງຢາງໄຟໄໝ້ ເໝັນປີ້ງໄກ່ປີ້ງປາກໍເປັນທຳມະດາ ມັນໄໝ້ເນາະ. ກໍມັນຢູ່ຕາມມັນ. ຮູບກາຍຂອງບຸກຄົນຜູ້ນັ້ນ ສັດເຫຼົ່ານັ້ນ ຕົ້ນໄມ້ນັ້ນ ມັນກໍຢູ່ຕາມມັນ. ເຈົ້າຂອງເປັນທຸກເພາະວ່າຢາກໄດ້ມັນເດ້ເນາະ. ຖ້າເຮົາບໍ່ຄິດປຸງແຕ່ງໃນຄວາມພໍໃຈ ມັນຊິເອົາທຸກມາຈາກໃສ? ສຽງມັນກໍຢູ່ຕາມມັນ ຄືເຂົາເປີດເພງຫຶມໆຮ່ຳໆ ໝາກັດກັນເວງໆວາງໆຈັ່ງຊີ້ ເຂົາກໍຢູ່ຕາເຂົາ ເຈົ້າຂອງໄປດຶງເຂົ້າມາ ມັນທຸກເຮັດຫຍັງ? ນີ້ ຮູບ ລົດ ກິ່ນ ສຽງ ສຳຜັດ ກະທົບ ຮູ້ສຶກ ໄມ່ຄິດ ໄມ່ນຶກ ໄມ່ປາດຖະໜາ ມັນກໍຈົບແລ້ວ. ນີ້ແຫຼະ ສະມາທິນັ້ນນະ ມັນແປວ່າຈັ່ງຊີ້ ມັນເປັນຄວາມຮູ້ສຶກນີ້ ມັນເຫັນແບບນີ້ ເຫັນຕາມຈິງແບບນີ້ ເລີຍເອີ້ນວ່າສະຫງົບອັນຫາປະມານໄມ່ໄດ້. ຢູ່ຕະຫຼາດເປີດເພງ ປີ້ງໄກ່ ລະເຫຼັ້ນຕ່າງໆນານາ ມັນກໍສະຫງົບຂອງມັນຄືເກົ່າແໝ ມັນບໍ່ມີອາລົມຄວາມຮູ້ສຶກເດ້. ແຕ່ມັນຮູ້ວ່າສຽງນັ້ນມັນກໍຕ້ອງດັງເປັນທຳມະດາເນາະ. ຮູ້ວ່າກິ່ນນັ້ນມັນກໍຕ້ອງເໝັນ ແລະ ຫອມເປັນທຳມະດານະ. ແຕ່ວ່າເຮົາບໍ່ຄິດປຸງແຕ່ງ ພໍໃຈ ແລະ ບໍ່ພໍໃຈບໍ່ມີແລ້ວ ມັນກໍຈົບຊັ້ນຕົວະ. ນັ້ນແຫຼະ ມັນບໍ່ແມ່ນຂອງຍາກດອກ ການປະຕິບັດ. ຖ້າຜູ້ໃດຢາກພົ້ນທຸກ ໂດຍສະເພາະພວກຜູ້ຍິງ ພວກຜູ້ຍິງ ຫຼາຍຄົນທີ່ຄິດວ່າເຈົ້າຂອງຊິເຮັດບໍ່ໄດ້ນັ້ນນະ ໃຫ້ທຳຄວາມເຂົ້າໃຈກັບເຈົ້າຂອງຊະ. ເຮົາຕົກເປັນທາດຢູ່ໃຕ້ອຳນາດແຫ່ງກາມຂອງພວກຜູ້ຊາຍມານານແລ້ວ. ຖ້າເຫັນຄວາມທຸກຕົວນີ້ ຄິດຕາມຄວາມເປັນຈິງຂອງເຈົ້າຂອງເອງນັ້ນແຫຼະ. ພະຍາຍາມຫາທີ່ຕັ້ງ ຫາຈຸດໝາຍຂອງເຈົ້າຂອງຊະ. ໃຫ້ຝຶກຫັດເອົາ. ເລີ່ມຕົ້ນແລກເຮົາບໍ່ອາດສາມາດທີ່ເຂົ້າເຖິງຄຳວ່າຢຸດຄິດເຮັດຈັ່ງໃດ, ຈິດຕັ້ງໝັ້ນເປັນແບບໃດ. ໃຫ້ທຸກຄົນກັບມາພາວະນາຊະ. ເຮົາຊິຄ່ອຍໆເຫັນຂອງມັນເອງດອກ. ໃຫ້ທຸກຄົນພາວະນາ ພຸດໂທສາກ່ອນນະ ພຸດໂທ ຈັບລົມຫາຍໃຈ ຝຶກໄປເລື້ອຍໆ ເລື້ອຍໆ ຄ່ອຍເຫັນດອກຄວາມລຸ່ມເລິກຕ່າງໆນານາສາລະພັດ ແລ້ວກໍຟັງໄປເລື້ອຍໆ. ຜູ້ຍິງຊິມີໂລກທີ່ຕ່າງຈາກຜູ້ຊາຍ ຊິເປັນໂລກເໜືອຜູ້ຊາຍຢູ່ສອງໂລກເດ້. ມັນມີມົດລູກເດ້ຊັ້ນເນາະ ມັນມີເມັນ ຮຽກວ່ານັ້ນນະ ມັນສອງຢ່າງແລ້ວ ເຫັນວ່າ ອັນອື່ນເປັນຄືກັນເບິດ ແຕ່ວ່າພວກນັ້ນກໍມະເຮັງມົດລູກ ມະເຮັງເຕົ້ານົມ ຜູ້ຊາຍກໍເປັນເດ້ ມະເຮັງເຕົ້ານົມ. ແຕ່ວ່າຢ່າງອື່ນ ພວກຜູ້ຍິງມັນຊິມີເກີນຜູ້ຊາຍຢູ່ສອງໂລກ ນັ້ນແຫຼະ. ຄວາມພ່າຍແພ້ແກ່ກຳລັງຂອງຜູ້ຊາຍກໍຄືກັນ ແມ່ນບໍ່ລະ? ເດັກນ້ອຍ 15 ກັບຜູ້ຍິງ 20 ມັນກໍສູ້ຜູ້ຊາຍ 15 ປີບໍ່ໄດ້ເດ້. ເນຍ ຫຼາຍໆຢ່າງ ຖ້າເຫັນທຸກເຫັນໂທດ ພິຈາລະນາໂລດ ແມ່ນບໍ່ຍາຍນວນ? ອັນຍາມຢາກນອນນຳເຂົາ ຖ້າເຂົາບໍ່ຂຶ້ນກໍເອົາບໍ່ໄດ້ເດ້ເນາະ ແມ່ນບໍ່ລະ? ແມ່ນບໍ່ຕາສິນ? ເຮີ້ຍ ອືດຫືດ ຖ້າຍາມກວນນັ້ນບໍ່ເປັນຫຍັງ ສູຊິມີຫຼືບໍ່ມີກໍຊ່າງ ກູເອົາໄດ້ກໍແລ້ວກັນ ຖ້າຜູ້ຊາຍມີ ເຂົ້າໃຈບໍ່ລະ? ຖ້າຜູ້ຍິງມີ ແຕ່ວ່າຜູ້ຊາຍບໍ່ມີ ກໍເອົາຫຍັງເຂົາບໍ່ໄດ້ເດ້ເນາະ ແມ່ນວ່າຊັ້ນ? ນີ້ລະຕົກຢູ່ໃຕ້ອຳນາດກາມເດ້. ນີ້ຄືຄວາມຈິງແຫຼະ ອັນນີ້. ຖ້າຜູ້ໃດເຫັນໂທດຕົວນີ້ກໍດີ. ເອົາແມ້ ຖ້າຜູ້ຍິງປ້ຳຜູ້ຊາຍໄດ້ ຖ້າເຂົາບໍ່ມີອາລົມ ແມ່ນວ່າຊັ້ນ? ເຈົ້າກຸມປ້ຳລາວພໍແຮງຢູ່ເດ້ ແຕ່ວ່າລາວເສີຍເນາະ. ນັ້ນແຫຼະ ຖ້າເຫັນໂທດແຫ່ງກາມ ເຫັນໂທດແຫ່ງອາລົມ ເຫັນໂທດຕ່າງໆນານາ ກໍສາລະພັດ ກໍຫັນເຂົ້າມາເບິ່ງກາຍກັບໃຈຂອງເຈົ້າຂອງ. ເພິ່ນຍ່ນຍໍພະໄຕປິດົກເຂົ້າມາເບິດນັ້ນລະ ກາຍກັບໃຈເທົ່ານັ້ນແຫຼະ. ຍອມຮັບກາຍວ່າຕາຍແນ່ ຍອມຮັບກາຍວ່າເປັນລັງຂອງໂລກ ຍອມຮັບກາຍວ່າເປັນຂອງບໍ່ທ່ຽງແທ້ແນ່ນອນ ສຸດທ້າຍຍອມຮັບກາຍວ່າມັນຕ້ອງຕາຍແນ່. ຄວາມທຸກຕົວນັ້ນກໍຖືກຕັດອອກຫຼາຍເຕີບໄປຕົວະ ແມ່ນບໍ່ລະ? ຍັງແຕ່ເວທະນາ ສັນຍາ ສັງຂານ ວິນຍານນີ້ ຄວາມຮູ້ສຶກນີ້ ທີ່ເຮົາມັນຍັງຍຶດຢູ່ນີ້ ຄົນເຮົາຍຶດສຸຂະເວທະນານັ້ນລະ ຈຳເອົາແຕ່ສິ່ງດີໆ ເຫັນບໍ່? ຄຳວ່າດີໆນີ້ຄືຖືກໃຈເດ້ ບໍ່ແມ່ນດີທຳເດ້ ດີໆ. ເວທະນາ ສັນຍາ ສັງຂານ ແນ່ ກໍຄິດເຖິງຕັ້ງແຕ່ແນວມັນພໍໃຈເຈົ້າຂອງ. ວິນຍານກໍຮັບຮູ້ເອົາສະເພາະສິ່ງທີ່ພໍໃຈເທົ່ານັ້ນໜຶ່ງເດ້. ນັ້ນແຫຼະ ຕົວໃຈມັນເປັນຊັ້ນແຫຼະ ຮູ້ມັນທັນ. ຖ້າທັນແລ້ວມັນກໍເຊົາ. ຄຳວ່າເຊົາຄືມັນດັບນັ້ນແຫຼະ ຈັກວ່າລະ ດັບຄວາມຄິດ ຢຸດຄວາມຄິດ. ເມື່ອບໍ່ມີຄວາມປຸງແຕ່ງຕໍ່ໄປແລ້ວ ອາລົມໃນຄວາມພໍໃຈມັນຊິເກີດໄດ້ຈັ່ງໃດ? ແປວ່າ ອະວິຊຊາຍະຕະເວວະ ອະເສສະວິລາຄະນິໂຣທາ ມັນກໍດັບຫັ້ນຕົວະ. ບໍ່ຫາແຕ່ວ່າໄປກໍໄດ້ ສັງຂາລະນິໂຣໂທ ວິນຍານະນິໂຣທາ ນິໂຣເທ ໄປເລື້ອຍໆ ບໍ່ວ່າ. ຄືເຮົາຕັດຄໍງູນັ້ນແຫຼະ ຕັດແຕ່ຫົວມັນກໍຕາຍແລ້ວ ບໍ່ຫາແຕ່ຕີລາມໄປເນາະ. ເອົາ ສະມາທານ. ສາທຸ.